ใช่ ไม่รู้ มีต้นไม้ ใช่ ไม่รู้ ต้องไปแจ้งพ่อบ้านก่อน ถ้าจะนอนสองคืนก็ไปแจ้งสองรอบ ເປັນຫຍັງ? มากับทัวร์เลยครับ จะให้ไปนอนโรงแรมครับ ไม่เกี่ยวกับใครครับ ເປັນຫຍັງ ເປັນຫຍັງກໍ ແມ່ນ ກໍໝາຍຄວາມວ່າ ມາຫາກັນໄດ້ແມ່ນບໍ່? ແມ່ນ ມາຫາກັນໄດ້ ບໍ່ມີບັນຫາ ແຕ່ບໍ່ໃຫ້ນອນຢູ່ໃນນັ້ນ. ໄປນອນໄດ້ກໍຕ້ອງໃຫ້ເຈົ້າຂອງເຈົ້າເຮືອນນະໄປແຈ້ງພໍ່ບ້ານ ແຈ້ງຜູ້ໃຫຍ່ບ້ານກ່ອນ. ລາວກັບລາວນະໄດ້ ໄທ ຫຼືວ່າຕ່າງປະເທດນະ. ເຮົານີ້ຖ້າເປັນຍາດເຂົາຈັ່ງຊີ້ ເຮົາມານອນບໍ່ໄດ້. ນັ້ນແຫຼະ ໂຄງການໜູຊິເຮັດວ່າພາຝຣັ່ງມາໂຮມສະເຕຢູ່ລາວ ກໍງຶດອັນໂຕນີ້ແຮງ ກົດໝາຍໂຕນີ້ ກໍເລີຍເຮັດໃຫ້ໜູພາຝຣັ່ງມານອນໂຮມສະເຕຢູ່ລາວບໍ່ໄດ້. ທຸລະກິດໂຮມສະເຕກໍເລີຍລົ້ມສະຫຼາຍ. ໂຮມສະເຕເຂົ້າໃຈເນາະ ເອົາຄົນຕ່າງຖິ່ນຕ່າງແຂວງ ແຕ່ບ່ອນອື່ນບ່ອນໄກ ບໍ່ໄດ້ຮູ້ຈັກກັນ ມານອນເຮືອນໄທບ້ານໄທເມືອງ. ມັນຕ້ອງເຮັດຈັ່ງຊັ້ນ ເພື່ອໄດ້ລົງວິຖີຊີວິດແບບຢູ່ຫ້ວຍອານຫັ້ນນະ. ເຂົາໄປເສຍເງິນໃຫ້ໄທບ້ານ ແລ້ວກະເອົາໄປຢູ່ນຳ ໄປຫົດຜັກ ລ້ຽງງົວລ້ຽງຄວາຍຊ່ອຍກັນກັບເຂົາຫັ້ນນະ ໄປຮູ້ຊຶ້ງກ່ຽວກັບວິຖີຊີວິດວ່າຊັ້ນຊະ. ມາສຳຜັດວິຖີຊີວິດຊຸມຊົນ. ວິຖີຊີວິດ ຊຸມຊົນ ເກາະໂຕຈັບກຸ່ມກັນ ເປັນຄ້າຍໆກັບລັດວິສາຫະກິດ. ເປັນໂຮງແຮມ ເປັນຈັ່ງຊັ້ນ ເອີ້ນວ່າເຮັດໂຮມສະເຕ ຄືກັນກັບຊຸມຊົນບ້ານປ່າອາວຊັ້ນນະ ໂຮມສະເຕເນາະ. ຢູ່ຫວຽດນາມນະມີເດ້ ເຮັດແນວນັ້ນ ຄືບ່ອນເຮືອກະດົງຫັ້ນແຫຼະ ບ່ອນຫ້ວຍອານ ແຖວນັ້ນແຫຼະ. ບ້ານນາແຂກໍເປັນໂຮມສະເຕ ແຕ່ວ່າບ້ານນີ້ເຮັດບໍ່ໄດ້ ຢູ່ລາວເຮັດບໍ່ໄດ້ ກໍເລີຍໂຮມສະເຕລົ້ມສະຫຼາຍ. ແຕ່ວ່າໄດ້ສ້າງຂຶ້ນມາແລ້ວບໍ່? ຮະ? ໄດ້ສ້າງຫ້ອງສ້າງຫຍັງຂຶ້ນມາແລ້ວບໍ່? ບໍ່ທັນໄດ້ສ້າງ ກຳລັງໄປແລ່ນເອກະສານຊື່ໆ ກໍຮຽບຮ້ອຍແລ້ວ. ບໍ່ທັນ ເພາະວ່າຫຼາຍຄົນກໍມັກມາແບບໂຮມສະເຕ ບາງຄົນກໍມັກມາແບບຕັ້ງເຕັນ ມາເຊົ່າພື້ນທີ່ຕັ້ງເຕັນຕັ້ງຫຍັງຫັ້ນນະ ຢູ່ແຄມບ່ອນນັ້ນບ່ອນນີ້. ແຕ່ວ່າຕັ້ງເຕັນນີ້ເລີ່ມມີແລ້ວ ເຫັນຢູ່ພູເຂົາຄວາຍໄປຕັ້ງເຕັນນອນເຕັນໄດ້ແລ້ວ ເອົາເຕັນມານອນເອງຫັ້ນນະ ພື້ນທີ່.